ଆସ ଶଶୁର ବସି। ପାଖାପାଖି ଟିକେ ବସିବାଟା ଭଲ ନା। ଆସ, ତମ ବୋଉ କାନ୍ଥ ଏ ଶ୍ୱଶୁରେ କଣ ନାହିଁ, ଏଟା ତମର ଓಂ ନମୋ ଗଣେଶ ବିଘ୍ନେଶ ଗିରିଜାନନ୍ଦନ ପ୍ରଭୁ ମମ ବିଘ୍ନ ବିନାଶାୟ ଗଣାଧିପତେ ନମଃ। ଖରବସ୍ଥୂଳତନୁ ଗଜେନ୍ଦ୍ର ବଦନଂ ଲମ୍ବୋଦର ସୁନ୍ଦରಂ ପଶ୍ୟାନ୍ଦନ ମଧୁଗନ୍ଧଲୁବ୍ଧಂ ବ୍ୟାଲୋଳଗଣ୍ଡସ୍ଥଳಂ ଦନ୍ତାଘାତ ବିଦାରିତ ରୁଧିରେ ସିନ୍ଦୂରಂ ଶୋଭାକର ବନ୍ଦେ ଶୈଳସୁତାସୁତ ଗଣପତି ସିଦ୍ଧିପଦ କାମଦଂ। ଓಂ ସର୍ବମଙ୍ଗଲ୍ୟ ମାଙ୍ଗଲ୍ୟ ବରେଣଂ ବରେଦଂ ଶୁଭଂ ନାରାୟଣ ନମସ୍କୃତ୍ୟଂ ସର୍ବକର୍ମାणि कारयत्। ଓಂ ଗଙ୍ଗେ ଚ ଯମୁନେ ଚୈବ ଗୋଦାବରୀ ସରସ୍ୱତୀ ନର୍ମଦେ ସିନ୍ଧୁ କାବେରୀ ଜଳେସ୍ମିନ୍ ସିଦ୍ଧ କୁରୁ। ଓಂ ପାପଂ ପାପ କର୍ମାଂ ପାପାତ୍ମା ପାପ ସମ୍ଭବ ତ୍ରାହିମା ଚ ବିରୂପାକ୍ଷ ସର୍ବ ପାପ ରରି ସର୍ବକ୍ଲେଶ ରରି। ଓಂ ଆସନ ମନ୍ତ୍ରସ୍ୟ ମେରୁପୃଷ୍ଠ ଋଷିः ଛନ୍ଦଃ ଶ୍ରୀକୁର୍ମ ଦେବତା ଅନନ୍ତ ବୀଜ ପୃଥିବୀ ଶକ୍ତି ଅନ୍ତରିକ୍ଷ କିଳକଂ ଆସନଂ ଶୋଧ ବିନିଯୋଗ ପୃଥିତୋୟାଧାତା ଲୋକଦେବୀतं ବିଷ୍ଣୁନା ଧୃତतं ଧାରୟାମି ସ ପବିତ୍ରମାସनं କୁରୁ। ॐ वटुमन्त्रस्य ब्रह्मा ऋषिः गायत्री छन्दाः वटु देवता वटु ग्रहणे विनियोगः। ॐ ह्रीं क्रीं वटुकाय नमः। अतसि कुसुम श्यामा पद्माख्य पीतवासं कदम्ब मालिनी कृष्णा ध्यायते नास्ति दुर्गति। ॐ सिन्दूरीव प्रादनशोभना सवात प्रमिह प्रतयन्ति वाघृतस्वधारारुसनवाजी काष्ठानुभिन्नपन्नमानः। ॐ चन्दनस्य महापुण्य पवित्र पापनाशन आपदा हरति नित्यं लक्ष्मीर्वसति सर्वदाः। ଫଗୁରା କି ଯୋଉ ଇଏ ରାଗ? ହେରା ସିନ୍ଦୁର ଯାହା ଫଗୁରା କି। ଓಂ ସିନ୍ଦୁରୀବ ପ୍ରାଧନ ଶୋଭନା ସବାତ ପ୍ରମିହ ପ୍ରତୟନ୍ତି ଭାଗୃତ ସ୍ୱଧାରାରୁଷୁନବାଜି କାଷ୍ଠାନୁଭିନ୍ନ ପନ୍ନମାନଃ। ଏଇଟା ଟିକେ ଚନ୍ଦନ ବୋଲି ଲଗେଇଦେବା ସାଗର, ଦେଖା ଟିକେ। ଓಂ ଚନ୍ଦନସ୍ୟ ମହାପୁଣ୍ୟ ପବିତ୍ର ପାପନାଶନ ଆପଦା ହରତେ ନିତ୍ୟଂ ଲକ୍ଷ୍ମୀର୍ବସତି ସର୍ବଦା। ହଁ, ଠିକ ଅଛି, ହଳଦୀଟାକୁ ବି ଚନ୍ଦନରେ। ଓಂ ଭୂରସି ଭୂମିରସି ଦିତିରସି ବିଶୋଦ୍ଧାୟା ବିଶ୍ୱସ୍ୟ ଭୁବନସ୍ୟ ଧତ୍ରୀ ଯଚ୍ଛ ପୃଥିବୀ ତଂ ପୃଥିବୀ ମାଇଷ୍ୟସି। ଓಂ ଧାନ୍ୟମସି ଦିନ ଦେବାନ ଦିନ ଯଜ୍ଞ ଦିନ ଇମା ଯଜ୍ଞନଂ। ଓಂ ଆଦିଗ୍ରହ କଳସ ମହତା ବିସନ୍ଧାତ୍ରିଭ ପୁନରୋଜା ସାନ ସହସ୍ର ସୁଧାରା ପୟସତି ପୁନର୍ମା ବିସନ୍ଧାତ୍ରିୟः। ଓಂ ଯଦଶୟା ବାସ ପତ୍ରଣ ଦିବାସ ଯାୟ ହৃଣାସେ ସଦା ଅନୁମର୍ମतं ଯା ଫଳାନି ଯା ଫଳା ପୁଷ୍ପାୟ ଚ ପୁଷ୍ପିଣୀ ବୃହସ୍ପତି ପ୍ରଶସ୍ତନ ଓମ ଚତ୍ୱସः। ଓಂ ଶ୍ରୀୟଶ୍ଚତେ ଲକ୍ଷ୍ମୀଶ୍ଚ ପତ୍ନ୍ୟା ଅହରାତ୍ରେ ପାର୍ଶ୍ୱ ନକ୍ଷତ୍ରାणि ରୂପମୈଶାनुव्यातं ମୁମେଶାଣ ସର୍ବଲୋକ ସହିଷାଣଂ। ଓಂ କଳସସ୍ୟ ମୁଖେ ରୁଦ୍ରକଣ୍ଠେ ବିଷ୍ଣୁ ପ୍ରକର୍ତ୍ତିତା ଅଧଶ୍ଚୈବତିତ ବ୍ରହ୍ମା ମଧ୍ୟ ମାତୃଗଣାତୀତା କୋକାଚ ସାଗର ସପ୍ତ ସପ୍ତ ଦୀପାଶ୍ଚ ମେଦିନୀ ଉଦରେ ସର୍ବତୀର୍ଥାନି ଚିନ୍ତୟିତ୍ୱା ପ୍ରପୂଜୟେତ୍। କଳସ ଉପରେ ଦେଇକିନି ଟିକେ ମୁଣ୍ଡିଆ ଟିକେ ମାର ସେଇଠୁ ଟିକେ ଥର ଏଇଠି ଦିଅ ୟା ଉପରେ କଳସ ଉପରେ। ଓಂ ଗଣନାତ୍ୱା ଗଣପତି ହବାମହେ ନିଧିନାତ୍ୱା ନିଧିପତି ହବାମହେ ବସ ମମ ଗଣପତେ ମା ଭାବୟାମି ଗଣପତये ଅତ୍ରାଗଛ ଗଣପତये ଅତ୍ରାଗଛ ଗଣପତये ଅତ୍ରାଗଛ ଗଣପତये। ହଁ, ସେମିତି ଦିଅ। ଗଣପତये ଆସନ୍ନ ନମଃ ଗଣପତये ଆସନ୍ନ ନମଃ ଗଣପତये ପାଦାସନ ନମଃ ପାଦ୍ୟୌଦକ ନମଃ ଅର୍ଘ୍ୟୋଦକ ସ୍ୱାହା ଗନ୍ଧନ ନମଃ ଧୂପଦୀପାର୍ଥୀ ଦୁର୍ବାବଦରା ଅକ୍ଷେତ ପୁଷ୍ପାଣି। ଫୁଲ ଗୁଡ଼ା ଛୋଟ ଛୋଟ ହେଇଥିଲା। ଛିଣ୍ଡେଇ ଦିଅ ହେରା। ଅକ୍ଷେତ ପୁଷ୍ପାଣି ସ୍ୱାହା ବହୁ। ओम वरुणशतं नमसि वरुणस्य ऋतुशतं वरुणाय नमः। वरुणाय मावापयामि वरुणाय अत्रागच्छ वरुणाय अत्रागच्छ वरुणाय आसन्न नमः। वरुणाय आसन्न नमः। वरुणाय पादासन नमः। पाद्यौदक नमः। हरिगदक स्वाहा। गन्धं नमः। धूपदीपार्थी दुर्वावदरा अकेत पुष्पाणि स्वाहा बहुषट्। ॐ आक्रोशेन रजसा वर्तमाने निवेशया निमर्तं च हिरण्येन सवितारतेन देवदाति भुवनानि पश्यान्। नवग्रह देवताभ्यो अत्रागच्छ नवग्रह देवताभ्यो अत्रागच्छ नवग्रह देवताभ्यो आसन्न नमः। नवग्रह देवताभ्यो पादासन नमः। पाद्यौदक नमः। अर्घ्यदक स्वाहा। गन्धं नमः। धूपादिपार्थी दुर्वावदरा अखेत पुष्पाणि स्वाहा बहुषट्। ଫୁଲ ବହୁତ ଫୁଲ ଅଛି ଏଇଠି ପୁରା ଭରପୁର। ॐ त्रेतारमिद्रं विदारमिद्रं हवे हवे सुसुरेमिद्रं तयामि चक्रप्रोत्रमिद्रं स्वस्ति न मगवादतिम। इन्द्रादिदश दिगपालभ्यो नमः। इन्द्रादिदश दिगपालभ्यो अत्रागच्छ इन्द्रादिदश दिगपालभ्यो अत्रागच्छ इन्द्रादिदश दिगपालभ्यो आसन्न नमः। इन्द्रादिदश दिगपालभ्यो पादासन नमः। पाद्यौदक नमः। अर्घ्यदक स्वाहा। नन्दन नमः। धूपादिपार्थी दुर्वावदराखेत पुष्पाणि स्वाहा बहुषट्। ॐ यदा ग्रामे यदारण्येनश्च भयजदित्रेय यदनस्य ब्रूमयामिदं तद्वदामहे। ॐ ग्रामदेवतायै अत्रागच्छ ग्रामदेवतायै अत्रागच्छ ग्रामदेवतायै आसन्न नमः। ग्रामदेवतायै ॐ गणे नारायणे रुद्रे अम्बिके भास्करे तथा भिन्न भिन्न न कर्तव्य पञ्चदेव नमस्तुते। ॐ पञ्चदेवताभ्यो यथा विभागं नैवेद्यं स्वाहा। नैवेद्यार्थे आचमन्यं स्वधा नमः। ॐ पानाय स्वाहा वानाय स्वाहा उदानाय स्वाहा। ପଥର ଉପରେ ଅନନ୍ତ ଆଦି ଅଷ୍ଟକଳା ନାଗେ ବୃହତ୍ରା ଗଛ ଅନନ୍ତ ଆଦି ଅଷ୍ଟକଳା ନାଗେ ବୃହତ୍ରା ଗଛ ସେଠି ପଥର ଉପରେ ଦିଅ, ପଥର ଉପରେ ଦିଅ। ଓಂ ଅନନ୍ତ ଆଦି ଅଷ୍ଟକଳା ନାଗେଭ୍ୟୋ ଆସନ୍ନ ନମଃ। ଅନନ୍ତ ଆଦି ଅଷ୍ଟକଳା ନାଗେଭ୍ୟୋ ଅନନ୍ତ ଆଦି ଅଷ୍ଟକଳା ନାଗେଭ୍ୟୋ ଆସନ୍ନ ନମଃ। ଅନନ୍ତ ଆଦି ଅଷ୍ଟକଳା ନାଗେଭ୍ୟୋ ପାଦାସନ ନମଃ। ପାଦ୍ୟୋଦକ ନମଃ। ଅର୍ଘ୍ୟଦକ ସ୍ୱାହା। ଗନ୍ଧନ ନମଃ। ଧୂପାଦିପାର୍ଥୀ ଦୁର୍ବାବଦରା ଅଖେତ ପୁଷ୍ପାଣି ସ୍ୱାହା ବହୁଷଟ୍। ପଥରଟାକୁ ଧରିକି ବୁଲିବା କଥା, କିନ୍ତୁ ଏଟା ବୁଲିବା ବିଧି ନୁହଁ, କାହିଁକିନା ଏଟା ଯେହେତୁ ଠାକୁରଙ୍କର ସ୍ଥାପନା ଏଟା ରହିଲା, ଏଟା ଏଇ ରହିଲା ନା। ପଥରଟି ରହିଲା ହେଲା। ଓಂ ମଙ୍ଗଳಂ ଭଗବାନ ବିଷ୍ଣୁ। ହାତ ଯୋଡ଼ିକିରି ବସ। ଠାକୁରଙ୍କର ଉଦ୍ଦେଶ୍ୟରେ ମୁଁ ବର୍ତ୍ତମାନ ମଙ୍ଗଳାଷ୍ଟକ ପଢ଼ୁଛି, ଖାଲି ଧ୍ୟାନରେ ବସ, ମାନେ ହାତ ଯୋଡ଼ିକିରି ଦୁଇ ଜଣ ଯାକ। ଓಂ ମଙ୍ଗଳಂ ଭଗବାନ ବିଷ୍ଣୁ ମଙ୍ଗଳಂ ମଧୁସୂଦନಂ ମଙ୍ଗଳಂ ପଣ୍ଡରୀକାକ୍ଷ ମଙ୍ଗଳଂ ଗରୁଡ଼ଧ୍ୱଜ ମାଧବ ମାଧବ ବିଷ୍ଣୁ ମାଧବ ମାଧବ ହରି ସ୍ମରନ୍ତି ସାଧବ ନିତ୍ୟଂ ସର୍ବକାର୍ଯ୍ୟେଷୁ ମାଧବ। ଓಂ ଶ୍ରୀମଦ ପଙ୍କଜ ବିଷ୍ଣୁର ହର ହରೌ ବାୟୋର୍ମହେନ୍ଦ୍ର ନଳ ଶୂଦ୍ର ଭାସ୍କର ବିତପାଳ ଧର୍ମାଦି ପାଳାଗ୍ରହ ପ୍ରଦ୍ୟୁମ୍ନ ନଳ କୁବେର ସୁରଗଣ ଚିନ୍ତାମଣି କୌସ୍ତୁଭ ସ୍ୱାମୀ ଶକ୍ତିଧରସ୍ତୁ ଲଙ୍ଗଳଧର କୁରୁବନ୍ତୁ ତେ ମଙ୍ଗଳମ୍। ଓಂ ଓಂ ଧେନୁର୍ବତ୍ସା ପ୍ରଯୁକ୍ତା ବୃଷଗଜতুରଗା ଦକ୍ଷିଣାବିତବର୍ଣ୍ଣି ଦିବ୍ୟ ଶ୍ରୀ ପୂର୍ଣ୍ଣକୁମ୍ଭ ଦ୍ୱିଜନପଗଣିକା ପୁଷ୍ପମାଳା ପତାକା ସଦ୍ୟମତ୍ସ୍ୟ ଘୃତବାଦଧି ମଧୁରଜतं କାଞ୍ଚनं ଶୁକ୍ଳଧାନ୍ୟं ମୁକ୍ତାମାଣିକ୍ୟଲାଜା ସୁଖପିକନକୁଳା କୁର୍ବन्तु ते ମଙ୍ଗଳଂ। ॐ ଶ୍ରୀମଦ ପଙ୍କଜ ବିଷ୍ଣୁର ହର ହରौ ବାୟୋର୍ମହେନ୍ଦ୍ର ନଳ ଶୂଦ୍ର ଭାସ୍କର ବିତପାଳ ଧର୍ମାଦି ପାଳାଗ୍ରହ ପ୍ରଦ୍ୟୁମ୍ନ ନଳ କୁବେର ସୁରଗଣ ଚିନ୍ତାମଣି କୌସ୍ତୁଭ ସ୍ୱାମୀ ଶକ୍ତିଧରସ୍ତୁ ଲଙ୍ଗଳଧର କୁର୍ବନ୍ତୁ ତେ ମଙ୍ଗଳଂ। ଠାକୁର ବୋଲି ଆଜି ସ୍ଥାପନା କଲେ, ଆଜିଠୁ ସେ ଠାକୁର। ଏବେ ଟିକେ ଧର ସଂକଳ୍ପ କରିଦେବ। ଓಂ ବିଷ୍ଣୁ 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 ଶୁକ୍ଳାମ୍ବର ଧର ବିଷ୍ଣୁ ଶଶିବର୍ଣ୍ଣ ଚତୁର୍ଭୁଜಂ ପ୍ରସନ୍ନ ବଦନ ଧ୍ୟାୟତେ ସର୍ବବିଘ୍ନୋପଶାନ୍ତାୟତି ତ୍ରିକାଳ କଲ୍ୟାଣ ଭାଜନଙ୍କ ଯତ୍ର ଜାୟତେ ପୁରୁଷଂ ତମଜଂ ନିତ୍ୟଂ ବ୍ରଜାମି ଶରଣାହରି। ଶଙ୍ଖ ଚକ୍ର ଗଦା ପାଣି ଦ୍ୱାରିକା ନୀଳାଚିତ ଗୋବିନ୍ଦ ପଣ୍ଡରୀକାକ୍ଷ ରକ୍ଷମାଂ ଶରଣାଗତ। ଓಂ ବିଷ୍ଣୁ ବିଷ୍ଣୁ ଆଦ୍ୟାः ପୁଣ୍ୟହନି ବଶିଷ୍ଠ ଭୂପ୍ରଦେଶେ ଚୈତ୍ର ମାସେ ଶୁକ୍ଳପକ୍ଷେ ପୂର୍ଣ୍ଣିମା ତିଥौ ଆଦ୍ୟ ହସ୍ତାନାମ ନକ୍ଷତ୍ରେ କନ୍ୟାଚନ୍ଦ୍ରେ ଶ୍ରୀ ଭାସ୍କରେ ଯଥାସ୍ଥାନାବସ୍ଥିତ ଭୌମାଦି ଗ୍ରହ ଯୋଗ ଲଗ୍ନ କରଣେ ବୀଜ ବିଶେଷଣ ବଶିଷ୍ଠାୟାଂ ପୂର୍ଣ୍ଣତିଥौ। ତମର ଗୋତ୍ର କ'ଣ ଆଉ ତମ ନାମ? ଭରଦ୍ୱାଜ ଗୋତ୍ର। କୀର୍ତ୍ତନ ନାୟକ। ପୁଣ୍ୟାଂ ପୁଣ୍ୟାଗମନମସ୍ତୁ ଗୋ ବ୍ରାହ୍ମଣ ଶୁଭಂ ଭବତୁ ରାଜ୍ଞ ପ୍ରଦାନାଂ ଶାନ୍ତିର୍ଭବନ୍ତୁ। ଭରଦ୍ୱାଜ ଗୋତ୍ରସ୍ୟ ଶ୍ରୀମତୀ ତିଳୋତ୍ତମା ନାମଧେୟସ୍ୟ ତସ୍ୟ ନୂତନ ମଙ୍ଗଳା ଗୃହ ନିର୍ମାଣ ସଂକଳ୍ପକାଳେ ଭବନ୍ତ୍ୟः। ଓಂ ଶୁଭାୟ ଭବନ୍ତୁ, ସ୍ୱସ୍ତି ଭବନ୍ତୁ, ଶାନ୍ତି ଭବନ୍ତୁ। ବିଷ୍ଣୁ ବିଷ୍ଣୁ କହିକିରି ତିନିଥର ଏଇ ସଂକଳ୍ପ କଲା ଯେ ଘର ମଙ୍ଗଳାଙ୍କର ତିଆରି କରିବ। ତିନି ଧାର। ତିନି ଧାର ଦେଇଦେବ। ଓಂ ବିଷ୍ଣୁ ବିଷ୍ଣୁ ଓಂ ସ୍ୱସ୍ତି ଭବନ୍ତୁ। ତାହେଲେ ପିଠା ରଖିଦେବ ଗୋଟେ ପଥର ଦେଇକିନା। କିରା ଦେବ ବଢ଼ାବ, ମଡ଼ା ଦଳା ହେଇଯିବ। ଏଟା କିରା ଦେବ, ଖୋଳା ଖୋଳି ହବ ନା ଏଟା। ଗାୟରୁ ପ୍ରତିହତ ବଳବୀର୍ଯ୍ୟ ସମାନିତ ପୁତ୍ର ପୁତ୍ର ଧନେଶ୍ୱର୍ଯ୍ୟ ଯୁକ୍ତ ବସ୍ତୁ ନରୋଦମ ଧନ ଧାନ୍ୟ ଧର ଧାମ କୀର୍ତ୍ତିମା ସୁଶତର ଗାନ୍ଧନ୍ତି ନ ପୁତ୍ରାନ୍ ମହାଲକ୍ଷ୍ମୀ ପ୍ରୟତୁ ଅଷ୍ଟତର ଶତସ୍ତର ଜୀବେ ଗାୟ ମାର୍କଣ୍ଡେୟସ୍ତ ଜୀବିକାସ୍ତ ସର୍ବାରିଷ୍ଟ ଶାନ୍ତିରସ୍ତୁ। ଓಂ ଶ୍ରେୟସ୍ତେ ଲକ୍ଷ୍ମୀଶ୍ଚ ପତ୍ନୀୟାବରାତ୍ରେ ପାର୍ଶ୍ୱ ନକ୍ଷତ୍ରାଣୀ ରୂପମଶାನುଗାतं ମମ ଈଶାଣ ସର୍ବଲୋକ ସହିଷାଣ ସର୍ବାରିଷ୍ଟ ଶାନ୍ତି ଓ ଧନ ଜନ ଗୋପଲକ୍ଷ୍ମୀ ପରିବର୍ତ୍ତିତ ହେଉଥିବା। ଟିକେ ଖାଲି ମୁଣ୍ଡିଆ ମାର, ଠାକୁରକୁ ଆଗ ମୁଣ୍ଡିଆ ମାର, ତାପରେ ମତେ। ଠାକୁର ଯାକ ତାପରେ ମୋ ଅଜାର ଦଦା କି।